ନମସ୍କାର ପ୍ରିୟ ଦର୍ଶକ ବନ୍ଧୁ, ଆର୍ ଆଜି ଆମେ ଡୁଙ୍ଗରିପାଲି ସହେଲାନୁ ଆଜି ଆମର ପ୍ରୋଗ୍ରାମ ଅଛେ। ଆଉ ଯେତେ ବି ମୋର୍ ଡୁଙ୍ଗରିପାଲି ଅଞ୍ଚଳର ଭାଇମାନେ ଅଛ, ଆସ, ଫୁଲଞ୍ଜ କର୍ମା, ଫୁଲ ବସ୍ତି କର୍ମା। ଆଜି ସହେଲା ଗାଁନ ହେବା। ମୋର୍ ତାସା ମାଷ୍ଟର ଦୁଇ ପଦ କହବା। ଆଜ୍ଞା ନମସ୍କାର। ଆଜି ଆସୁନ୍ ଆମର୍ ସହେଲା, ଡୁଙ୍ଗରିପାଲି ସହେଲାକେ। ଆଜି ଇଟା ହଉଛେ ଆମର୍ 2 ନମ୍ବର ପ୍ରୋଗ୍ରାମ ହଉଛେ। ଆଉ ଯେତେ ବି ଅଛନ୍ ପାଖେ ଆଖେ ସମସ୍ତେ ଆସୁନ୍। ନମସ୍କାର। ଆଜ୍ଞା ମାନେ ନମସ୍କାର। ଆଉ ଆଜି ଆସୁନ୍, ବହୁତ ମଜା କର୍ମା, ମସ୍ତି କର୍ମା। ଇଟା ମତେ କହୁଥିଲି, କିରଣ ଦେଇ ଆଇଛୁଁ। ଯାତ୍ରା ଦେଖି ଆଇବୁ, କେନ୍ତା ନି ଆସୁ ତୁଇ? ଯେତ୍କି ବି ଅଛନ୍ ପାଖେ ଆଖେ ଆମର୍ ଇ କେନାଲ ଅଞ୍ଚଳର ଭାଇମାନଙ୍କୁ ସବୁ ଅନୁରୋଧ ନାଇଁ ଯେ, ଇଆଡ଼େ ମୁର୍ଦୁଙ୍ଗ ଦେଲେ ଯେ ଚଲେ, ରହେଲା, ଆସୁନ୍, ବହୁତ ମଜା କର୍ମା, ମସ୍ତି କର୍ମା, ଆର୍ ଫୁଲ୍ ଏନ୍ଜୟ କର୍ମା ଆଜ୍ଞା। ଆଜି ସହେଲାରେ ଯାହା ବି ହଉ, ସଫା ଲାଗୁଛେ। ଜାଣା ବି ହେବା ଆଜି ପୁରା ବହୁତ ବଢ଼ିଆ ହିଁ ହେବା, ହେଲା। ରେଡ଼ି, ବବା ଟିକେ ଦେଖିଦେ। କିଏ କରୁଛି? ତୁମେ କହ, ଆମେ ଭିଡ଼ିଓ କରୁଛୁ, ଛାଡ଼ମୁ। ତୁନ ଦୁଇ ପଦ କହିଦିଅ। ଆଜି ଏଟା ଆମେ ଅଛୁଁ, ଏଟା ଯାଉଛୁଁ ନ, ବାହାରଲୁ ଏଟା ଆମେ। ଆଜ୍ଞା। ଆଜି ଡୁଙ୍ଗରିପାଲି ସହେଲାନ ଆମର୍ ପ୍ରୋଗ୍ରାମ ଅଛେ। ଆଉ ଆସୁନ୍, ସେ ମୋର୍ ଡୁଙ୍ଗରିପାଲି ଅଞ୍ଚଳର ଯେତେ ବି ଆମର୍ ଫ୍ୟାନ୍ ଫଲୋଇଂ ଯେତେ ବି ଅଛନ୍, ଆସୁନ୍, ଫୁଲ୍ ଏନ୍ଜୟ କର୍ମା। ସମସ୍ତେ ପିଲାମାନେ ବସିଛନ୍। ଦେଖ, ମାଷ୍ଟର ଆଗରୁ ହଲେଇ ଦଉଛନ୍ ଆମର୍ ମାଷ୍ଟର। ଆରୁ ପିଲାମାନେ ଟିକେ ଆଜି ଟିକେ ହେଇଛେ ଭିଡ଼ ଟିକେ, କାଁ କର୍ମା। ଆର୍ ଆଜି ଯୁଡ଼େ ଡଣ୍ ଅଛେ ଆମର୍ ସହେଲା ଗାଁନ। ଆଉ ଯେବେ ବି ଏନ୍ତା ଯାତ୍ରା, ଏଇଟା ମୋର୍ 3 ନମ୍ବର, ମୋର୍ 3 ବର୍ଷ ଏଇଟା ହେଲା। 3 ବର୍ଷ ହେଲା ଏଇଟା ବର୍ଷେ ନାଚଲେ। ସହେଲା ଗାଁବାସୀ ବି ବହୁତ ଭଲ୍, ବହୁତ ପ୍ୟାର ଦେସନ୍, ବହୁତ ଆମର୍ କଳାକାରମାନଙ୍କୁ ସମ୍ମାନ ଦେସନ୍। ହେଲେ ଆସୁନ୍, ଆମର୍ ସହେଲା ଗାଁର ସଭେ ଆଜି ଆଉ ଡୁଙ୍ଗରିପାଲି ଅଞ୍ଚଳର ପାଖର ଯେତେ ବି ଅଛ ଭାଇମାନେ, ଆସ, ଆଜି ଫୁଲ୍ ଏନ୍ଜୟ କର୍ମା। ଆଜି ସେ ଯାତ୍ରା ଉପଲକ୍ଷେ ଆସୁନ୍, ଏତିକି କହି ରହୁଛୁ, ନମସ୍କାର।